आम आसिक पहुँची गलु नाटा कौन भाईना भाईना नाटा कौन जे वीडियो बनाते से जाना दरकार नाटा कौन कौन निरंजन निरंजन कौन अल्लेख निरंजन अच्छा ये हूँ आम निरंजन मल्लिक। हेलो फ्रेंड्स आज आम जीवु गाड़ी पूजा करने को तिरुपति बालाजी टेम्पल। तो आज तो आम गाँव ना गुआर अच्छु तो गुआर आम आज गाड़ी पूजा करूँ गाँव रे तो गाड़ी पूजा कर पारथु किंतु गाँव ना जे गाड़ी सब अच्छे आमर ये गुआर जानी ना कौन विश्वकर्मा कौन जानी ना तो आम परंपरा हिसाब से आम पूजा करूँ आज विश्वकर्मा पूजा। तो प्रति वर्ष जमीक आम करूँ गाड़ी पूजाटा गाड़ीटा पूजा करूँ सेमती ये आम भी ओडिशा नथिले कौन हो जो स्टेट रे आम रोहू से स्टेट रे आम पूजा करूँ। नमस्कार सांग मैंने आज हूँ ओडिशार विश्वकर्मा पूजा जहाँकि स्पेशली आम ये दिन में गाड़ी पूजा करूँ लुहा जिनस किसी भी थाए से भी पूजा करा जाए जेहेतु आम घरे ना आम कहीं गुआरे रोचु से किसी करूँ से मन में अफसोस रही जाऊँगी खाली एति कहबी आज दिनटी आपण मानक मु भगवान को पाखरे प्रार्थना करुँची यही दिनटा आपण मानकर शुभमय हो एति कामना करुँची। आज दिन में आम गाड़ी पूजा करूँ पूजा तो अलरेडी सरी गला। धन्यवाद। जय जगन्नाथ। मुझे कहना नहीं चाहूँगी
ସାଙ୍ଗମାନଙ୍କୁ ଯେ ଆପଣ ସମସ୍ତେ ଯେଉଁଠି ବି ଥାଆନ୍ତୁ ଆପଣ ଗାଡ଼ି ପୂଜା କରନ୍ତୁ। ସାଙ୍ଗମାନେ ଆମେ ତ ଆଉ ମନ୍ଦିର ଭିତରକୁ ଯାଇପାରିବୁନି, ତ ଟାଇମ୍ ହେଇଗଲାଣି, ସକାଳ ହେଇଗଲାଣି, ଆସିଲୁଣି ପୂଜା କରିବି ବୋଲି ବହୁତ ଲେଟ୍ରେ ପୂଜା କରାହେଲା, ଭୋକ ବି ଲାଗିଲାଣି। ତ ଆପଣଙ୍କୁ ନେକ୍ସଟ ଭିଡ଼ିଓରେ ଦେଖିବୁ ଆପଣଙ୍କୁ ତିରୁପତି ବାଲାଜୀ ଟେମ୍ପଲ୍ ଗୋଆରେ। ତ ମୁଁ ଏଇ ଜାଗାରେ ବି ରହୁଛି, ତ ଆପଣଙ୍କୁ ନୂଆ ନୂଆ ଜାଗା ଆପଣଙ୍କୁ ଦେଖେଇବି। ତ ମୁଁ ଭିଡ଼ିଓ ବି ଜଲ୍ଦି ମୁଁ ଆଉ ବନେଇ ପାରୁନି କାହିଁକିନା ମୋତେ ଟାଇମ୍ ବି ମିଳୁନାହିଁ। ତ ଏମିତିଆ ଭିଡ଼ିଓ ଛାଡ଼ୁଥିବି ଆଉ। ତ ଚାଲନ୍ତୁ, କେମିତି ଅଛ? ବହୁତ ଭଲରେ ଅଛି। କେମିତି ଭଲ କଥା। ମୋ ସାଙ୍ଗଟାକୁ ଭୋକ ଲାଗିଲାଣି ପ୍ରବଳ ମାତ୍ରାରେ, ଶୁଖିକି କଳା କାଠ ହେଇଗଲାଣି, ଦାଢ଼ି ବି ବଢ଼ିଗଲାଣି। ତ କ'ଣ ଭାଇ ଆଉ ଏପର୍ଯ୍ୟନ୍ତ କିଛି ଖିଆ ହେଇନି, ତଣ୍ଟି ଅଠା ଅଠା ହେଇଗଲାଣି। ରୁମ୍କୁ ଗଲେ ଖାଇବା ଭୋକ ବି ଲାଗିଲାଣି। ଆଉ କ'ଣ କହିବା ନେଇ ଚାହୁଁଛୁ? ଆଉ କ'ଣ କହିବି, ଆଶା କରୁଛି ସବୁ ସାଙ୍ଗମାନେ ବହୁତ ଖୁସିରେ ଥାଆନ୍ତୁ, ଭଲରେ ଥାଆନ୍ତୁ। ଆଉ କ'ଣ କହିବା ନେଇ ଚାହୁଁଛୁ? ଆଉ କିଛି କହିବା ପାଇଁ ତ କହିଲେ ତ କଥା ସରେନି, କହିଲେ କଥା କହୁଥିଲେ ଦିନ ରାତି, ମାନେ ମଣିଷ ଜୀବନ ବି ଚାଲିଯିବ, କଥାବାର୍ତ୍ତା ବି ସରିବନି। ତ ଆଉ କ'ଣ କହିବି, କହିବା ପାଇଁ ବି ସମୟ ଦରକାର। ହଉ ସେତିକି ଥାଉ, ଆଉ ନେକ୍ସଟ ଭିଡ଼ିଓରେ କହିବ, ଆଉ ଯାହା ତୁମର ଅବିଶ୍ୱାସ ରହିଛି ନା କହିବ ନେକ୍ସଟ ଭିଡ଼ିଓ, ଜାଣିଲ କି? ହଉ ସାଙ୍ଗମାନେ ରଖୁଛେ। ଯଦି ଏପର୍ଯ୍ୟନ୍ତ ମୋ ସାଙ୍ଗର ଚ୍ୟାନେଲକୁ ସବସ୍କ୍ରାଇବ୍ କରିନାହାନ୍ତି ତାହେଲେ ଏବେ ହିଁ ସବସ୍କ୍ରାଇବ୍ କରିନିଅନ୍ତୁ, ଆଉ ପାଖରେ ଥିବା ବେଲ୍ ଆଇକନ୍ ଦବାଇ ଦିଅନ୍ତୁ, ଆଉ ଅତି ମାତ୍ରାରେ ଲାଇକ୍, କମେଣ୍ଟ, ସେୟାର କରନ୍ତୁ। ରଖୁଛୁ, ବାଏ ବାଏ। ବାଏ ବାଏ।